आप देख रहे हैं एसटीवी लद्दाख, आवाज घर घर की। आज माननीय संसद सदस्य श्री जम्यांग सेरिंग नामग्याल ने लोसर के पवित्र त्योहार के लिए यूटी लद्दाख के गरीब और जरूरतमंद लोगों के बीच वितरण के लिए 1000 भोजन के पैकेट भेजे। ལ་དྭགས་སི་མེམ་བར་ཨོཕ་པར་ལི་མེནྜ་ནི་ཚུལ་ལ་ཉེ་ཞ་རང་གི་མདུན་ལ་ཏེ་ནེ་སྐུ་སྐྱེས་ཆུང་འདི་ཁུར་ཏེ་མཇལ་ཏེ་ཡོད། ཀ་ཟུག་ང་ཏང་རྒྱུས་སེ་ནོག། ང་ཏང་སྤྱི་ཚོགས་སི་ནང་ལོ་གསར་པོ་མ་ཐད་པོ་དགའ་མོ་ཞིག་ཨིན་ནོག། ཡང་ཏེ་དུས་ལ་ང་ཏང་ངི་མི་གུན་ནི་ན་བཟའ་སོ་མ་ནམ་ས་ནོག། དོན་ཏང་རྒྱལ་མོ་དོན་ན་ནོག། དགའ་དགའ་སྐྱིད་སྐྱིད་མཛད་ད་ནོག། གཉེན་དྲུང་པོ་ཚང་མ་འཛོམས་མ་ནོག། ཨིན་ནའང་ང་ཏང་སྤྱི་ཚོགས་སི་ནང་ང་མ་ཉམ་ཆུང་ངལ་བ་ཅན་ནང་ང་ཡོང་སྒོ་ཁྱོང་མཁན་མེད་མཁན་ཀ་གུན་ནི་འི་ལོ་གསར་པོ་ཨིན་ན་མན་ཟེར་ཅེས་ཤིག། དོན་ཏང་རྒྱལ་མོ་ཚན་ཟར་ཅིག་དོན་ཅེས་ཡང་སྐབས་དཀོན་མོ་ཤར་མཁན་ནི་ཏེ་ནེ་ངལ་བ་ཅན་རིགས་ཡང་ང་ཏང་སྤྱི་ཚོགས་སི་ནང་ཡོད་དེ་ང་ཞ་རྒྱུས་ཡོད། ཏེ་གུན་བསམས་ཏེ་ཏེ་ནེ་དེ་རིང་ང་ཞེ་འི་ཀ་ནེ་བྷ་ར་ཏི་ཡ་ཇ་ན་ཏ་ཡུ་ཝ་མོར་ཅའི་ཀེ་ཡར་ཡུ་ནིཊ་བརྒྱུད་དེ་ཏེ་ནེ་འི་སྒམ་རེ་རེ་ནང་ཁུག་ག་ཀི་ལོ་15འི་ཏེ་ནེ་དོན་ཏང་ངི་རིགས་ཨིན་ན་དཱལ་ནང་འབྲས་ནང་ཚྭ་ནང་ཏེ་ནེ་ཁ་ར་མ་ས་ལ་ཏེ་ནེ་སྨན་ནག་ཅི་ཚང་མ་ཡོད་མཁན་ནི་ཏེ་ནེ་འི་ཀི་ལོ་15་15འི་སྒམ་ཆུང་ཆུང་རེ་རེ་ཏེ་ནེ་འོ་ཏེ་ཙོགས་སེ་ངལ་བ་ཅན་ཉམ་ཆུང་གུན་ནི་གོ་གོ་སྐྱལ་ཏེ་ཏེ་ནེ་ལོ་གསར་ལ་བཀྲ་ཤིས་བདེ་ལེགས་ཞུ་ཅེས་སི་སྐབས་ཤིག་ཨིན། ཀ་བོའི་ཀ་ནེ་ང་ཞེ་རེ་བ་ཅོ་ཨིན། ཏེ་ནེ་ཏེ་མི་གུན་ནང་ཏེ་ནེ་ལོ་གསར་པོ་མ་དགའ་མོ་ཞིག་ཚོར་ཨིན། སྐྱིད་པོ་ཞིག་ཚོར་ཨིན། ཏེ་ནེ་ནང་ངི་ནང་ང་གཞིས་མ་ཕྲུ་གུ་གུན་གྱིར་འཁོར་ཏེ་དོན་ཏང་རྒྱལ་མོ་ཞིག་ནང་མཉམ་པོ་ད་ལ་ནེ་ལོ་གསར་བོ་ང་ཏང་ངི་ཞུ་ཅེས་སི་སྐབས་ཤིག་ཤར་ཨིན། ཡང་འི་སྒམ་བོ་ལ་དྭགས་སི་ནང་ང་སྡོམ་ཏེ་ནེ་ད་ལ་ནེ་ང་ཞེ་ཊར་གེཊ་པོ་གྲོང་པ་1000ཚག་པ་ལ་ལེབ་བཅུག་ཅེས་ཨིན། ཏེ་ནེ་ཏེ་གྲོང་པ་1000པོ་ཏེ་ནེ་བདེན་པའི་ངལ་བ་ཅན་འོས་པ་ཅན་རིགས་ཀ་ང་ཞེ་ལེབ་བཅུག་ཅེས་སི་བརྩོན་འགྲུས་ཨིན། ང་ཞེ་རེ་བ་ཅོ་ཨིན། འི་བོ་ནང་མཉམ་པོ་ལ་དྭགས་སི་སུ་ཚང་མའི་ཀ་ཕྱུག་པོ་ཨིན་འགྲོ་ངལ་བ་ཨིན་འགྲོ་མཐོན་པོ་ཨིན་འགྲོ་དམའ་མོ་ཨིན་འགྲོ་ཚང་མའི་ཞལ་གདོང་སི་ཀ་འཛུམ་ནང་མཉམ་པོ་ལོ་གསར་བོ་བསྡུ་ཨིན་སུ་ཨིན། ཡང་ཏེ་ཙོགས་སེ་ངལ་བ་ཅན་ཉམ་ཆུང་རིགས་ཉེ་ཞ་ཐུགས་རྒྱུས་ཡོད་ན་འི་ཡུལ་ལི་ནང་གྲོང་པ་ཅིག་ཡོད། འི་ཀ་ཨ་བི་ལེ་ཡོད། འི་ཀ་མེ་མེ་ལེ་ཡོད། འི་ཀ་ཁོང་གཅིག་པོ་བཞུགས་ས་ཟེར་མཁན་རིགས་ཉེ་ཞ་རྒྱུས་ཡོད་ན་ཏེ་ནེ་ཏེ་གུན་ནི་ལོན་གུན་ཏེ་ནེ་ང་ཞེ་ཨོ་ཕིས་ལ་དག་སའི་མདུན་ལ་ཡོད་མཁན་ནི་ང་ཞེ་ཁྱོག་ཐོང་ན་ཆུང་གུན་ནི་ཀ་ས་ལ་མཛད། ཏེ་ནེ་ཁོང་གུན་བརྒྱུད་དེ་ཏེ་ནེ་འི་བོ་གོ་གོའི་ཀ་ཡ་ཁོང་རང་གུན་ནི་སྐྱལ་ལ་ནོག་ཡ་མི་ནང་བཀལ་ཏེ་བཏང་ནོག། ཏེ་ནེ་འི་བོ་ལ་དྭགས་སི་ཨེམ་པི་སི་ཕྱོགས་ནེ་ཉེ་ཞ་ལོ་གསར་ལ། हमें 1 जनवरी तक 15,000 सब्सक्राइबर पूरे करने हैं, इसलिए हमारे चैनल को सब्सक्राइब करें। बने रहिए एसटीवी लद्दाख के साथ, आवाज़ घर घर की।